ຜູ້ສະຫຼໍ່. ຢາກໃຫ້ເທີກັບມາສັກເທື່ອ. ຖ້າມີແວັດກໍໃສ່ແວັດ ຖ້າບໍ່ມີກໍບໍ່ໃສ່. ອັນນີ້ມັນຊື່ບໍລິການ ເພື່ອສະໜອງພາຍໃນ ຖ້າຊື້ອຸປະກອນ ສິນຄ້າ ຫຼື ອຸປະກອນຕ້ອງຕົວນີ້. ຕົວນີ້ບໍ່ມີແວັດ ຊື້ຫຍັງລະບັດນີ້? ວັດຖຸດິບ ອຸປະກອນອື່ນໆ ເລືອກອາໄຫຼ່ ອຸປະກອນອື່ນໆ ສົມມຸດ ຈຳນວນ 650,000 ກົດເຊັນເຕີ. ເອັນເຕີ. ຈັນອີກບໍ່ ເທີມາເປັນຫຍັງ ກໍເລີຍຕັດກັນ ບອກໃຫ້ເຂົາເຂົ້າຕາ ຢ່າໄປ 60. ສົມມຸດວ່າຊື້ອຸປະກອນໄຟຟ້າທີ່ມີ ຕອນນີ້ກໍຊິເບິດລະເມົາກໍໄດ້. ອັນນີ້ຈະເປັນ I1 ຊື້ໄຟຟ້າ ຊື້ອຸປະກອນໄຟຟ້າ ຊື້ກະໄດ້ດີເນາະ. ຊື້ອຸປະກອນໄຟຟ້າ 5 ລ້ານ. ນ້ອງບໍ່ເຂົ້າໃຈ ໃສ່ອຸປະກອນ ແທັກ 10% ຈ້າ. ອຸປະກອນໄຟຟ້າ ແວັດ 5 ໃສ່ 10% ເຊບ ເອັນເຕີ 02 ໂອເຄ. ຕອນນີ້ເຮົາໃສ່ຫຼາຍໆລາຍການ. ຊື້ຫຍັງແດ່ ສົມມຸດ ຊື້ອຸປະກອນກໍ່ສ້າງ ຈຳນວນເງິນ 760,000 ຄອລເຊັນເຕີ ການບັນຊີ ເຄື່ອງອາໄຫຼ່ 19,000. ທີ່ນ້ອງເປັນໄມ້ ສົມມຸດນະຄັບ ສົມມຸດ. ແລະ ຍອດເງິນລວມ ວ້າ ສອງ ສາມ ເອົາມາພໍ ໂອເຄ. ຖ້າພ້ອມແລ້ວ ຂໍເຊີນທຸກຄົນລຸ້ນ ແລະ ເຊຍໄປພ້ອມກັນ.